ମା ମାନେ, ମୋର ଯେତ୍କି ମୋର ବହେନ ମାନେ, ମୋର ଖୁଡ଼ି ବଡ଼ି ଯେତ୍କି ଅଛ, ତମକୁ ମୁଇଁ ଇଟା ଭୋଟରେ ତମର ଗାଁ ଥି ଉଠଉଛେଁ, ମତେ ଭୋଟ ଗୁଟେ ଦେବ। ତମର ଯେତ୍କି ସୁଭଦ୍ରା ଯୋଜନା ନାଇଁ ପଡ଼ି, ଇଟା ପୁରା ମୋର ୱାଦା ଏ। ଯେତ୍କି ତମର ସୁଭଦ୍ରା ଯୋଜନା ନାଇଁ ପଡ଼ି, କାଲକେ ପଡ଼ଲା ବୋଲି ସିଓର ଭାବି ନିଅ। 9 ତାରିଖରେ ଆଜ୍ଞା ଯେନ୍ କହିଥିଲେ ଯେ ଅଧା ପକେଇଦେନ, ଅଧା ନାଇଁ। ଇ ଯେ 9 ତାରିଖ ଆସବା, ପୁରା ସମକଟା ପକେଇଦେମି। ଖାଲି ଭୋଟ ଗୁଟେ ଦେବ। ମା ମାନଙ୍କୁ ମୋର ଏତ୍କି ଅନୁରୋଧ, ଆଜ୍ଞା ମାନଙ୍କୁ ଘାଏ ଇହାଦେ କହେମି, ଆଜ୍ଞା ମାନଙ୍କୁ ମୋର ନମସ୍କାର। ଯେତ୍କି ମୋର ଦଦା ଭାଇ ମାନେ ଅଛନ୍, ଆମର ତ ହଉଛେ କାଏଁ ଚିହ୍ନା, ଆମର ହଉଛେ ଖଟ୍ ଚିହ୍ନା, ଆଜ୍ଞା ମାନେ ଜାନଲେ। ଆମର ଯାହା ରାସ୍ତା ବାଡ଼ି ଗାଁ ଟୁଟା ଯାହା ଅଛେ, ସବୁ କ୍ଲିୟର କର୍ମା। ଆଜି ଶୁଭ କଳାସି ସରଲା, କାଲକେ ଆଇସ୍ ବି ଚଲଲେ ଡାଇରେକ୍ଟ 50 କିଲୋ ବଏଲର ପକେଇଦେମା। ବୁଝି ପାରଲେ? ଆମର ଏ ଜିନ୍ଦାବାଦ କର୍ମା ବାବୁ। ହ୍ୟାଲୋ। ଆମର ଏ ରାଲେ କରୁଛୁଁ ଇହାଦେ। ଜିନ୍ଦାବାଦ, ଜିନ୍ଦାବାଦ, ଖଟ୍ ଚିହ୍ନ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ, ଖଟ୍ ଚିହ୍ନ ଜିନ୍ଦାବାଦ। ଭୋଟ ଦେମା ଭାଇ କେନ୍ ଠାନେ? ଖଟ ଚିହ୍ନ ଯେନ୍ ଠାନେ। ଭୋଟ ଦେମା ଭାଇ କେନ୍ ଠାନେ? ଖଟ ଚିହ୍ନ ଯେନ୍ ଠାନେ। ଜିତିବ ରେ ଜିତିବ। ଖଟ ଚିହ୍ନ ଜିତିବ। ହଏ, ଇହାଦେ ଦେଖମା ତ ଟିକେ କାହାଟା ହବା ଯେ। ଆମେ ନାଇଁ ଜିତୁ। ଦେଖମା ତ ଯେ। ଆଗ ମା ମାନେ ମୁହେ ବି ନାଇଁ ଭୁଲବ ଦେଖ। ନହେଲେ ସୁଭଦ୍ରା ଯୋଜନା ପାଇଛ ଭଲ ଦେଇଛେ, ମୁହେ ନାଇଁ ଦେଇ। ତମେ ନାଇଁ ଦେବ। ଇଟାକୁ ଭୋଟ ନାଇଁ ଦେବ, ହେଲା? ହୁଲାହୁଲି କେହେ ନାଇଁ ଦେବ। ଭୋଟ ଦେବ। ନାଇଁ, ହୁଲାହୁଲି କେହେ ନାଇଁ ଦେବ। ଯେ ହୁଲାହୁଲି ଦେବ, ତାହାକେ ମୋର ଇତାର କିରିୟା। ହଏ, ହେଟା କିରିୟା। ଆମର ରାଧା କୃଷ୍ଣର କିରିୟା ଦେଖ ମା ମାନେ। ଦେବ ବାଧ୍ୟ ହୁଲାହୁଲି। ଆଗୋ ଗଞ୍ଜାଇ ରୁହିଲି କଲି ମା ମାନେ ଗୋ, ମୋର ବହେନ ମାନେ, ଆର୍ ଚଇତ ଫୁଟିଲା ମଲି। ରାଧା ବାଡ଼ି ଆମେ ମା ଯାଉଚୁଁ ଚଲି, ନଣନ୍ଦ ଭାଉଜ ମା ଯାଉଚୁଁ ଚଲି। ଏ ସର୍ବେ ବାରେ ଦେବା ହୁଲହୁଲି କରୁଛୁଁ ଅଲି। ଏ ସର୍ବେ ବାରେ ଦେବା ହୁଲହୁଲି କରୁଛୁଁ ଅଲି। କେନ୍ତା କରି ନାଇଁ ଶୁଭା, ନାଇଁ ଦେଖବାର କେଁ? ମା ମାନେ ଟିକେ ଦିଅ। ଆଗୋ, ଆଗୋ। ଦେଖ। ନାଇଁ ଶୁଭଲା ଯେ। ହଁ। କେନେ କୁହ୍ଲିଆ ପଟେ ରଡ଼ଲା ମିତା। ଏ, ତମକୁ ହେନ୍ତା ଲାଗୁଛେ, କୁହ୍ଲିଆ ପଟେ ଭଲ ଲାଗୁଛେ ତମକୁ। ଗାଡୁଆର ଗାନେ ହେନ୍ତା ଶୁଭା ଯାଉଥିବା। ଭାଇ ମା ଠିକ କହିଲି କି ନାଇଁ? ଯିବେ, ଯିବେ, ଶୋଇଲା, ଶୋଇଲା। ଏ ସର୍ବେ ବାରେ ଦେବା ହୁଲହୁଲି କରୁଛୁଁ ଅଲି। ଏ ଦେବା ହୁଲହୁଲି ଗୋ, ଦେବା ହୁଲହୁଲି ଗୋ, ଦେବା ହୁଲହୁଲି। ଏ ସଭା ପଡ଼ିବା ଉଛୁଲି କରୁଛୁଁ ଅଲି। ଆମଟା ଶୁନବ? ତମଟା ଶୁନବ, ରହିଥ। ପିଲାମାନେ, ମୁଇଁ ଯେତେଲେ 1, 2, 3 କହେବି, ଆମଟା ଘାଏ କରିଦେମା। ଯେତେଲେ ଆମର ଯେନ୍ ଗୁଡ଼ି ଘର ବି ଯେତିକି ବସିଛନ୍ ଆମର ମଣ୍ଡପରେ, ଭାଇମାନଙ୍କୁ ମୋର ଅନୁରୋଧ, ମୋର ଇଜ୍ଜତ ଟିକେ ରକ୍ଷା କର ଭାଇମାନେ। ଆମର ପିଲାମାନେ ଯଦି ଆମର ଇଜ୍ଜତ ଆମେ ନାଇଁ ରଖମା, ଆର୍ କିଏ ରଖବା? 1, 2, 3 ଷ୍ଟାର୍ଟ କଲେ ପୁରା ହରି ବୋଲ ଦେମା, ହେଲା? 1, 2, 3 ଷ୍ଟାର୍ଟ, ହରି ବୋଲ! ହେ, ମୁହେ ନାଇଁ ଶୁନବା, ହେ ଦେଖ କେନ୍ ଆଡ଼େ କାଣା ପଟେ ରଡୁଛେ ଦେଖ। ଏ, ତମେ କାଣା ଧ୍ୟାନ ଦେଇଛ ହୋ? ହେଟା ପହେଲା ପାର୍ଟ ଯେ ସୁର୍ ନାଇଁ ପାଇଲେ। ଏ, ଦେଖ କେନ୍ ଆଡ଼େ ପଟେ ଫୁ ଫୁ କରୁଛନ୍। ଆଁ? ହେ ଦେ, ଆଗୋ, ଆଗୋ। ହେଟା ପହେଲା ପାର୍ଟ ଯେ ସୁର୍ ନାଇଁ ପାଇଲେ। ହଏ, ଦେଖମା ତ ଇହାଦେ ଟିକେ। ଇହାଦେ ଆମଟା ପୁରା ଅଧା ଘଣ୍ଟା ତକ ପଡବା। ହେନ୍ତା କାଁ? ହଏ, ଷ୍ଟାର୍ଟ, 1, 2, 3, ହରି ବୋଲ! ମାମୁ ଗୋ, ହଏ, ତମଟା ମୁହେ ନାଇଁ ହେବା। ଆଗୋ ନିଆଁ ବାରିଆର କାଲି ମାତା ମାନେ, ମୋର୍ ଭାଇ ମାନେ, ଆର୍ ଦିନ ଯାଇ ରାତି ହେଲା। ଏ ତମର୍ ହରି ବୋଲ ଗୋ ନେଇ ଶୁଭିଲା, ତୁମର୍ ହରି ବୋଲ ଗୋ ନେଇ ଶୁଭିଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ଏବେ ଆସିବେ ଶ୍ରୀକୃଷ୍ଣ ପିଲା କରିବେ ଲୀଳା। ଏ ତାଙ୍କର ଲୀଳା ଖେଳ। ଖେଲା। ଏ ତାକର ସବୁଠାରେ ଲୀଳା ଖେଳା କରିବେ ଲୀଳା। ଏବେ ଆସିବେ ଶ୍ରୀକୃଷ୍ଣ, ଲୀଳା କରିବେ ଲୀଳା। କେତେ ଭଲ ପାଇଥିଲା? ଆଜି କେନ୍ତା ନାଇଁ ଧୋକା ଦେଇଛନ୍। ତାକର୍ ଲାଗି ଆମେ କେନ୍ତା ହିସାବରେ ରହେନୁ ନା? ମୁଇଁ ଗଲା ପାଣ୍ଡିକେ ବହୁତ ଭଲ ପାଇଥିଲି ଗୋ ମା। ସତେ କେଁ? କେତେ କେତେ ପୁରା। ଆରେ ଭଲ ଯଦି ପାଉଛୁ, ବେଲେ ଭଲ ପାଉଥିବୁ ରେ। ଆର୍ ଦିଲ୍ ଯଦି ଦେଇଛୁ, ମାଇ ଗୋ ଭୁଲି ନାଇଁ ଯିବୁ। ସତେ? ଆରେ ମରା ରେ। ଆର୍ ଖାଇଲେ ହେତକେ ଜାନୁଥିବୁ। ଆର୍ ଦୁଦିନିଆ ପିରିତି କରି ଅଧା ବାଟେ ନାଇଁ ଛାଡ଼ିବୁ। ଏ ତୁଇ ମୋର୍ ସପନ୍ତି ଜୀବନ୍ତି ଅଛୁ ରେ ରହିଥିବୁ ମାରା। ହାୟ ରେ ମାରା ରେ, ଖାଇଦେମି, ଖାଇଦେମି ହେତକେ ଜାନୁଥିବୁ। ତମେ ଦୁଇ ଲୋକ ଖାଇଲେ ନାଇଁ ହୁଏ। ଆମେ ବି ଦୁଇ ଲୋକ ଖାଇବାକେ ରାଜି ଅଛୁ। ଇ ଭଲ ଯଦି ପାଉଛୁ, ବେଲେ ଭଲ ପାଉଥିବୁ। ଏ ଦିଲ୍ ଯଦି ଦେଇଛୁ, ମାଇଗୋ ଭୁଲି ନାଇଁ ଯିବୁ ରେ। ଆରେ ମହରା, ମହରା ରେ, ଖାଇଦେଲେ ହେତକେ ଜାନୁଥିବୁ। ଆରେ ମହରା, ମହରା ରେ, ଖାଇଦେଲେ ହେତକେ ଜାନୁଥିବୁ।